ଜୟ ଜୟ ଗିରିଧାରୀ ମୁରାରୀ, ଆର୍ ଜୟ ଜୟ ବେଣୁ ବାଦନକାରୀ। ଜୟ ଶ୍ରୀକୃଷ୍ଣ ଜୟ ଦାମୋଦର। ଜୟ ଶ୍ରୀକୃଷ୍ଣ ଜୟ ଦାମୋଦର। ଜୟ ଘନଶ୍ୟାମ ରାଧିକାର ବର, ତୁମ୍ଭ ପାଦେ ରହୁ ଚିତ୍ତ। ଏହି ଆଜ୍ଞା ହେଉ ନିଶ୍ଚିନ୍ତରେ ରହୁ ଦୀନବନ୍ଧୁ, ଦୀନବନ୍ଧୁ ହେ। ଆଜି ଗାଇବି କୃଷ୍ଣ ଚରିତ୍ର, ଆଜି ଗାଇବି କୃଷ୍ଣ ଚରିତ୍ର ଦୀନବନ୍ଧୁ ହେ। ସଖା ହୋ, ତ ମୁଇଁ ବିପଦରୁ ରକ୍ଷା ପାଇବାର ଲାଗି ଗଲେ କେନ୍ତା କରମି ବୋଲୁଛେ ପିଲା। ସେ ବୁଢ଼ୀକେ ଡାକ୍। କେନ୍ ବୁଢ଼ୀ? ସେ ବୁଢ଼ୀକେ। ସେ ବୁଢ଼ୀ ବୋଇଲେ? ସେ ଗୋପପୁରର ବୁଢ଼ୀ, ଉଦ୍ଧବର ମା। ବାବୁରେ, ହଁ, ହଁ। ଉଦ୍ଧବର ମାକେ ଡାକତି ଯେ, ହଁ। ହେ ଉଦ୍ଧବର ମା ହେ କାମାର ନାଇଁ କରବାର ନ ପିଲା। କେ? ଉଦ୍ଧବର ମା। ଏଛେନ୍ ଝକାଝକ୍ ଚାଲିଛେ। ତାର ମନୁଷ ତାମିଲନାଡୁ ପଲାଲା କିନି। ହଁ, ହଁ। ଏଛେନ୍ ଚଲେଇଛେ। ଚଲେଇଛେ? ହଁ। ବାବୁରେ, ହଁ, ହଁ। ତ ଡାକିଦେମା ବୋଲୁଛ। ହେ ଗୋପବାଲି ରାଧା ମାଇ, ଆର୍ ଗୋରି ଚେହେରା। ମତେ ମାରି ଦେଲା, ମାରି ଦେଲା ନ। ଆର୍ ତାର୍ ଲାଗି ପାଗଲ ବଝା ହେଇ ବୁଲୁଛେଁ। କେ ହେଲେ ଆନି ଦିଅ, ଆନି ଦିଅ ନା। ତାର୍ କୁଚକୁଚିଆ ବାଲେ ସେ ଫୁଲ ଖୁଚିଥିଲେ, ମୁଇଁ ଭମର ହେଇ କରି ଚୁମି ଦେମି ଲାଡ଼େ ଗେଲେ। ଆର୍ ଦିଲବାଲା, ଆର୍ ମତବାଲା, ଦିଲବାଲା ମତବାଲା, ଆର୍ ରାଧା ସାଙ୍ଗେ ମୋର୍ ସତେ ପ୍ୟାର ହେଲା। ହେ ଗୋପପୁର ରାଧା ମାଇର ଗୋରି ଚେହେରା, ମତେ ମାରି ଦେଲା, ମାରି ଦେଲା ନ। ଗୋପପୁର ରାଧା ମାଇ ଗୋରି ଚେହେରା। ମତେ ମାରି ଦେଲା, ମାରି ଦେଲା ନ। ଗୋପପୁର ରାଧା ମାଇ ଗୋରି ଚେହେରା। ମାରି ଦେଲା ନ। ତାର୍ ଲାଗି ପାଗଲ ବଝା ହେଇ ବୁଲୁଛେଁ। କେ ହେଲେ ଆନି ଦିଅ, ଆନି ଦିଅ ନା। ସେ ଫୁଲ ଖୁଚିଥିଲେ, ଭମର ହେଇ କରି ଚୁମି ଦେମି ଲାଡ଼େ ଗେଲେ। କୁଚକୁଚିଆ ବାଲେ ଫୁଲ ଖୁଚିଥିଲେ, ଭମର ହେଇ କରି ଚୁମି ଦେମି ଲାଡ଼େ ଗେଲେ। ଦିଲବାଲା, ମତବାଲା, ଦିଲବାଲା, ମତବାଲା, ରାଧା ସାଙ୍ଗେ ମୋର୍ ସତେ ପ୍ୟାର ହେଲା। ହେ ଗୋପପୁର ରାଧା ମାଇର ଗୋରି ଚେହେରା। ମତେ ମାରି ଦେଲା, ମାରି ଦେଲା ନା। ତାର୍ ଲାଗି ପାଗଲ ବଝା ହେଇ ବୁଲୁଛେଁ। ବାବା ଆନି ଦେବୁ, ଆନି ଦେବୁ ନା। ଯେନ ଥିଲେ ବି ଧନ, ମୋର୍ ପାସ୍କେ ଟିକେ ଆସ। ହେନ୍ତା ଡାକଲେ ହେବା? ଦୂତୀ ଗୋ, ଏ ବାବୁ, ନାଇଁ ଶୁନବାର୍ ପିଲା। କିଏ ନାଇଁ ଶୁନବାର୍? ଦୂତୀ ନାଇଁ ଶୁନବାର୍। ହେନ୍ତା ଡାକଲେ ହେବା କାଁ? କେନ୍ତା ଡାକମି ସେ? ହେନ୍ତାକେ ଟିକେ ଗୁଲଗୁଲା, ସୁଲସୁଲା ହେଇକି ଡାକବାକେ ପଡବା। ହେନ୍ତା କାଁ? ହଁ। ଆରେ ଧନ ମାଲିକେ ମୋର କେନ୍ କେ ଗଲେ? ଆରେ ମନ ଭରି ଦେଖମି କାଁ, ଦେଖମି କାଁ, ଦେଖମି କାଁ? ହଁ। ଆରେ ଧନ ମାଲିକେ ମୋର କେନ୍ କେ ଗଲେ? ମନ ଭରି ଦେଖତି କାଁ, ଦେଖତି କାଁ, ଦେଖତି କାଁ? ହଏ ଗୋ ଦୂତୀ, ଆଗୋ ଦୂତୀ, ଦୂତୀ ଗୋ, ମଝା ନଦୀ ଭାସି ଯାଉଛେ ଯେ ଇ ସମିଆକେ ଆତ କାଁ? ହଏ ଗୋ ଦୂତୀ, ଆଗୋ ଦୂତୀ, ଦୂତୀ ଗୋ, ହେ ମଝା ନଦୀ ଭାସି ଯାଉଛେ ଯେ ଇ ସମିଆକେ ଆତ କାଁ? ବାବୁରେ, ଡାକିଦେମି ତ। ଆରେ ଧନ ମାଲିକେ ମୋର କେନ୍ କେ ଗଲେ, ମନ ଭରି ଦେଖତି କାଁ, ଦେଖତି କାଁ, ଦେଖତି କାଁ। ରାଧା ମାଇକେ କେନ୍ କେ ଗଲେ, ମନ ଭରି ଦେଖମି କାଁ, ଦେଖମି କାଁ, ଦେଖମି କାଁ। ହଏ ଗୋ ଦୂତୀ, ଆଗୋ ଦୂତୀ, ଦୂତୀ ଗୋ, ମଝା ନଦୀ ଭାସି ଯାଉଛେ ଯେ ଇ ସମିଆକେ ଆତ କାଁ? ହଏ ଗୋ ଦୂତୀ, ଆଗୋ ଦୂତୀ, ମଝା ନଦୀ ଭାସି ଯାଉଛେ ଯେ ଇ ସମିଆକେ ଆତ କାଁ? ବାବୁରେ, ସେ ମୋର୍ ରାଧା ମାଇକେ ପାଇଲେ ରେ ପିଲା, କେନ୍ତା କରତି ଜାନିଛୁ? କେନ୍ତା କରତୁ? କେନ୍ତା କରତୁ ବୋଲଛୁ? ଯା, ଯା ଟିକେ ବୋଇଲାକେ ଶୁନବାର୍ ନାଇଁ। ମୋର୍ ତ ଭାସୁଛେ। ହେନ୍ତା କାଏଁ? ବାବୁରେ, ଆରେ ଘିନି ଦେତି ସୁନାର ଚୁଡ଼ି, ହେଇଥିତା ପଛେ 18 ଭରି ରେ, ହେଇଥିତା ପଛେ 50 ଭରି। 50 ଭରି। ସୁନା କେତେ ହେଲାନ ଜାନିଛୁ ଭରି? ଭରି କେତେ ହେଲାନ ବୋଲୁଛୁ? 85,000। 85,000? ଭାବି ନେ, 15,000 କମ୍ ଲାଖେ। ଯେ କାଁ ହେବା? ଯେ କାଁ ହେବା ବୋଲୁଛୁ ତୁଇ? ହଁ, ହଁ। ଆରେ ପଇସା କେନୁ ପାଇବୁ? ପଇସା? ହଏ। ପଇସା କେନୁ ପାଇବୁ? ପଣ୍ଡା ଆଜ୍ଞା କହିଦିଅ। ତାମିଲନାଡୁ ଯିବୁ କାଁ? ତାମିଲନାଡୁ ଗଲେ ପଇସା ମିଲବା? ହଁ। ହେନ୍ତା ନାଇଁ ସେ। ହେ ମୋର୍ ବୁଆ ଯେନ୍ ଜମି ଯେତେ ନି ରଖିଦେଇଛେ, ହେ ଜମି କାଁ କରମି? କାଁ କରବୁ? ରଖିଥିଲେ କାଁ କରମି? ନାଇଁ, ନାଇଁ, ଜମିନ ବାଡ଼ି ରଖଲେ କାଁ, ସବୁ ବିକି ଦେ ବେଡ଼ା। ବାବୁରେ, ହେଲେ ସେମାନଙ୍କୁ ଯଦି ମୁଇଁ ପାଇଗଲେ ରେ ବାବୁ, କେଡ଼େ ଲାଡ଼େ ଗେଲେ ରଖତି ରେ ବାବୁ। କେନ୍ତା କରି ରଖତୁ? ବାବୁରେ, ସଖା ହୋ, ଆରେ ଘିନି ଦେତି ସୁନାର ଚୁଡ଼ି, ହେଇଥିତା ପଛେ 14 ଭରି ରେ, ହେଇଥିତା ପଛେ 18 ଭରି। ଘିନି ଦେତି ସୁନାର ଚୁଡ଼ି, ହେଇଥିତା ପଛେ 50 ଭରି ରେ, ହେଇଥିତା ପଛେ 50 ଭରି। ବାବୁରେ, ଯେନ୍ ମହଙ୍ଗା ହେଲା ନାଇଁ ବୋଲୁଛୁ, ଆର୍ ସୁନା ଯଦି ମହଙ୍ଗା ହେତା ରେ, ଜମି ବାଡ଼ିକେ ଆର୍ ଦେଖତି କାଁ? ସୁନା ଯଦି ମହଙ୍ଗା ହେଲେ ରେ, ଜମି ବାଡ଼ିକେ ଆର୍ ଦେଖମି କାଁ? ହେ ଜମି ବାଡ଼ିକେ ଦେଖି ଦେଖି କାଁ କରମି ରେ ବାବୁ? ଜମି ବାଡ଼ି କାଁ କରବୁ? ବିକେଇ କରମି ରେ ପିଲା। ବିକି ଦେବୁ? ହଁ, ସବୁ ବିକି ଦେମି। ତୋର୍ ନାଁରେ ଅଛେ? ମୋର୍ ନାଁରେ? ମୋର୍ ନାଁରେ ନାଇଁ ନ ଯେ କାଁ ହେଲା? ଭାଗ ନାଇଁ କରବାର୍ ତାହେଲେ। ତୋର୍ ବୁଆର୍ ନାଁରେ ଥିବା। ମୋର୍ ବୁଆର୍ ନାଁରେ ଅଛେ। ତୋର୍ ବୁଆ ସରବାଲେ ନାଇଁ ଠେସେ। ହେନ୍ତା ନାଇଁ ସେ, ମୋର୍ ଭାଗ ତ ମୁଇଁ ବିକମି। ଆର୍ ଠେସେ ବେ ବୋଲୁଛେ। ଆର୍ ସୁନା ଯଦି ମହଙ୍ଗା ହେବା ରେ, ଜମି ବାଡ଼ିକେ ଆର୍ ଦେଖତି କାଁ? ସୁନା ଯଦି ମହଙ୍ଗା ହେବା ରେ, ଜମି ବାଡ଼ିକେ ଆର୍ ଦେଖମି କାଁ? ହଏ ଗୋ ଦୂତୀ, ଆଗୋ ଦୂତୀ, ଦୂତୀ ଗୋ, ମଝା ନଦୀ ଭାସି ଯାଉଛେ ରେ, ଇ ସମିଆକେ ଆଏ ତ କାଁ? ହଏ ଗୋ ଦୂତୀ, ଦୂତୀ ଗୋ, ଆଗୋ ଦୂତୀ, ମଝା ନଦୀ ଭାସି ଯାଉଛେ ରେ, ଇ ସମିଆକେ ଆଏ ତ କାଁ? ଯଦି ମୁଇଁ ପାଇଲେ ରେ ପିଲା। ସଖା ହୋ, କୃଷ୍ଣ କଳାରେ ମନମୁଗ୍ଧ ହେଇକରି ବାବୁରେ 100 ଟଙ୍କା ପ୍ରଦାନ କରିଛନ୍ ଆଜ୍ଞା ନନ୍ଦୀ ବାଗ ଆଜ୍ଞା। ତାଙ୍କର ମଙ୍ଗଳମୟ ହଉ ବୋଲ ଆନନ୍ଦ ଏକବାର। ରାଧା କୃଷ୍ଣ ତାଙ୍କର ଶୁଭ କାମନା କରନ୍ତୁ ବୋଲ ଆନନ୍ଦ ଏକବାର। ସଦା ସର୍ବଦା ସେଇ ଭଗବାନଙ୍କ ଠାରେ ତାଙ୍କର ଚିତ୍ତମତି ରହିଥାଉ ବୋଲ ଆନନ୍ଦ ଏକବାର। ତାଙ୍କର ସପରିବାର ସୁଖ ଶାନ୍ତିରେ ରହନ୍ତୁ ବୋଲ ଆନନ୍ଦ ଏକବାର। ବାବୁରେ, ହେଲେ ସେ ମୋର ରାଧା ମାଇକେ ମୁଇଁ ପାଇଲେ କେନ୍ତା କରତି? କେନ୍ତା କରତୁ? ତୁଇ କାଏଁ ଜାନୁ? ମୁଇଁ ଆର୍ କେନେ ହୋ, ମୁଇଁ ଜାନି। ହାଁ? ମୁଇଁ ନାଇଁ ବିହା। ହେନ୍ତା କାଏ? ବାବୁରେ, ସେମାନଙ୍କୁ ଯଦି ମୁଇଁ ପାଇଲେ, ଆରେ ଧାଜ ଗୁରି ପାଚଲା ଲେତି, ଆର୍ ଯେନକେ ବଏଲେ ହେନକେ ନେତି, ଯେନକେ ବଏଲେ ହେନକେ ନେତି। ଆଗ ଚକା ମୁଇଁ ପାଚଲା ଲେତି, ମନ କଲେ ଘା ବୁଲେଇ ନେତି ରେ, ଯେନକେ ବଏଲେ ହେନକେ ନେତି। ତୁଇ ବି? କାଣା ସେ ନହେଲେ? ତୋର ବି? ହଁ। ବାବୁରେ, ଆଗ ଧାଜ ମୁହିଁ ପାଚଲା ଲେତି, ଯେନକେ ବଏଲେ ହେନକେ ନେତି, ହେନକେ ବଏଲେ ହେନକେ ନେତି। ଧାଜ ଗୁରି ପାଚଲା ଲେତି, ଯେନକେ ବଏଲେ ହେନକେ ନେତି, ଚାହିଁ ବଏଲେ ତାହିଁ ନେତି। ସଖା ହୋ, ଯଦି ସେମାନଙ୍କୁ ମୁଇଁ ପାଇଗଲେ, ମତେ ଆଜି ଧନୁଯାତ୍ରା ଟିକେ ଦେଖେଇ ନିଅ ଗୋ ବଏଲେ, ହେନକେ ବି ଦେଖେଇ ନେତି ରେ ବାବୁ। ଧନୁଯାତ୍ରା ବରଗଡ଼। ହଁ, ହଁ। କମ୍ ଦୁରିଆ ପଡ଼ବା କାଁ? ଆଜି କେତେ ତାରିଖ ଜାନିଛୁ? ଆଜି? 24 ତାରିଖ। କେତେ? ଆଜି ଠାନୁ ଷ୍ଟାର୍ଟ ହେଲାନ। ବା, 54 ତାରିଖ ବୋଲୁଥିଲେ ଯେ। 24। 24। ବାବୁରେ, ଯେନକେ ବଏଲେ ମୁଇଁ ହେନକେ ନେତି ବାବୁରେ। ଆର୍ ବିପିନ ବଏଲେ କରତି ଗେଲ, ବାସୁ ଶାଢ଼ୀ ଆରେ ଯାଏ। ବିପିନ ବଏଲେ କରତି ଗେଲ, ବାସୁ ଶାଢ଼ୀ ଆରେ ଯାଏ। ଓଏ ଗୋ ଦୁତି, ଆଗୋ ଦୁତି, ମଝା ନଦୀ ଭାସି ଯାଉଛେ ଯେ ଇ ସମିଆକେ ଆଏ ତ କାଏ। ଓଏ ଗୋ ଦୁତି, ଆଗୋ ଦୁତି, ମଝା ନଦୀ ଭାସି ଯାଉଛେ ଯେ ଇ ସମିଆକେ ଆଏ ତ କାଏ। ସଖା ହୋ, ତଥାପି ବି ଦୁତି ଘରେ ନାଇଁ ଆଇଲେ ପିଲା। ଏ ବା, ବୁଢ଼ା ବୁଢ଼ୀ ଲୋକ୍। ହଁ, ହଁ। ଆସୁନ୍, ଆସୁନ୍, ଲେଟ୍ ବି ହେଇଯିବା। ହେନ୍ତା କାଏଁ? ହଁ। ବାବୁରେ, ଆମର ସେ ଡୋଳେଶ୍ୱରୀ ଖରସେଲ ଆଜ୍ଞା କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ତାଙ୍କର ମନସ୍କାମନା ପୂର୍ଣ୍ଣ ହୋ ବୋଲ ଆନନ୍ଦ ଏକବାର। ହରି ବୋଲ। ଧନ ଧାନ୍ୟ ପରିପୂର୍ଣ୍ଣ ହୋ ବୋଲ ଆନନ୍ଦ ଏକବାର। ହରି ବୋଲ। ସପରିବାର ସୁଖ ଶାନ୍ତିରେ ସେଇ ରାଧା କୃଷ୍ଣ ତାଙ୍କର ମଙ୍ଗଳ କରନ୍ତୁ ବୋଲ ଆନନ୍ଦ ଏକବାର। ହରି ବୋଲ। ବାବୁରେ, ଡାକିଦେମା ତ। ଡାକେ। ସଖା ହୋ, ଆରେ ଧନ ମାଲିକେ ମରେ ଦେଖଲା ଦିନୁ ରେ, ଇ ମୋର ମନ ଚିତ ନା ବନା ରେ ସୁନା, ଇ ମୋର ମନ ଲାଗେ ତ ନା ବନା ରେ ସୁନା। ଆସ ରେ ମୋର ଦୁତି ନବୀନା, ଆସ ଗୋ ମୋର, ଆସ ଗୋ ମୋର ଦୁତି ନବୀନା। ଟିକେ ବାଗିର୍ ଇମୋସନାଲ ହ। କାଁ ବଏଲୁ? ଟିକେ ବାଗିର୍ ଇମୋସନାଲ ହେଲେ ଯେ ହେବା। ହେନ୍ତା କାଏ? ହଁ। ଆରେ ଧନ ମାଲିକେ ମୋର ଦେଖଲା ଦିନୁ ରେ। ମାଲିକେ ମୋର ଦେଖଲା ଦିନୁ ଗା। ମାଲିକେ ମୋର ଦେଖଲା ଦିନୁ ରେ। ମୋର ମନ ଲାଗେ ତ ନା ବନା, ମୋର ମନ ଲାଗେ ତ ନା ବନା ସୁନା। ଆସ ରେ ମୋର, ଆସ ରେ ମୋର, ଆସ ରେ ମୋର, ଆସ ରେ ମୋର ଦୁତି ନବୀନା। ଆସ ରେ ମୋର, ଆସ ରେ ମୋର ଦୁତି ନବୀନା। ଜଣା। ପପୁର ବାର୍ତ୍ତା ତୁ ଜାଣୁ ସିନା, ଆସ ମୋର ଦୂତୀ ନବୀନା। ଆଗ ତୁ ଆସିଲେ ସିନା ମୋର ଆଣିବୁ ନବୀନା। ଆଗ ତୁ ଆସିଲେ ସିନା ରେ ମୋର ଆଣିବୁ ନବୀନା। ଆର୍ ଦୂତୀ ସଖୀ, ଚାନ୍ଦ ମୁହିଁ, ସୁନା ମୁହିଁ ରେ ସତେ କାମ ବସେ ହେଲି ବଣା। ଦୂତୀ ସଖୀ, ଚାନ୍ଦ ମୁହିଁ, ସୁନା ମୁହିଁ ରେ ସତେ କାମ ବସେ ହେଲି ବଣା।